ན་ཊོ་ཊལ་ 15 16 ཅིག་འདུག་སོང་ལེ། ཡ་ལེ། ཀ་ཡོད་ན་མ་ནེ་པུ་ར་ICU ཡིན་ནོག་ཡ་ལེ་ཡུ་པུ་ར། ཨོ་ལེ། ཅི་ཟེར་ན་མ་ནེ་ཚང་མ་སི་རི་ཡས་འདུག་ཡ་ལེ། ཡིན་ན་སྐལ་ལ་བར་དུ་ཚང་མ་སང་མེན་པོ་ཡུ་འདུག་ལེ་ཨོག་སི་ཇན་པི་ལན་པོ་སོང་ལེ། ཨོ་ལེ། ཨོག་སི་ཇན་པི་ལན་པོ་ཅི་ཟེར་ན་ཀ་བི་ཀའོ་ཕོར་རེ་ཀ་ལུས་དགོས་འདུག་མེན་མི་ཊར་པོ་ཡ་ལེ། ཀའོ་བར་བར་རེ་ཌའུན་ཆ་རུག་མ་ཟེ་རོ་ཀ་ལེབ་སོང་འདུག་ལེ། ཟེ་རོ་ཀ་ལེབ་པ་སང་དག་ས་ཡིན་ན་ཚང་མ་སང་ཌ་བལ་ཕློ་བཏང་མཁན་པེ་ཤེནཊ་རྐྱང་འདུག་སོང་ལེ། གང་ལ་ཌ་བལ་ཕློ་ནོ་ཟལ་ལང་བཏང་ནོག་མ་སང་བཏང་ནོག་སོང་ལེ། གང་ལ་མ་ནེ་ 15 15 30 30 ལི་ཊར་རེ་ཨོག་སི་ཇན་བཏང་ནོག་གང་ཨི་པུ་ར་ ICU སབ་ལའི་བཏང་ནོག་སོང་ལེ། དེ་ནང་ན་ཁོ་ནི་ངས་ཁོ་ལ་ICU པི་ལན་རེ་ན་ངས་སྤེ་ར་བཏང་སྤིན་སོང་ལེ། དེ་ནི་ཁོ་ནི་ཨ་ཟུག་ཅོ་རག་གི་ཡིན་ན་ངའི་ 15 500 མ་ནེ་ཁོ་ནི་ཊོ་ཊལ་ཀེ་པེ་སི་ཊི་མེད་ལོ་ཡ་ལེ། ཡིན་ན་སབ་ལའི་ཆ་རུག་ལོ་ 700 ཡ་ 800 སབ་ལའི་ཆ་རུག་ལོ་ལེ། སོང་པ་སང་མ་ནེ་ཐག་ཆད་དེ་ཡུ་མ་མ་འགྲུལ་ལ་ནོག་ཡ་ལེ། ཅི་ཟེར་ན་ 500 མ་ནེ་ཁོ་ནི་ལ་ཀེ་པེ་སི་ཊི་མེད་ཟེར་དོ་ནོག་ག་ན་ 700 800 ཡིན་ན་སབ་ལའི་ཆ་རུག་ཟེར་ནོག་སོང་ལེ། ཨོ་ལེ། སོང་པ་སང་ཡིན་ན་སྐལ་ལ་ཨོ་ཏེ་ན་མེན་མག་ས་ཅི་ཟེར་ན་ཀོ་བིཌ་ཡིན་ན་དག་ས་མེན་ཨ་ཟུག་པོ་དགོས་འདུག་ལེ། ཨོག་སི་ཇན་པོ་དགོས་འདུག་ཡ་ལེ། པེ་ཤེནཊ་ཨོག་སི་ཇན་ཅིག་ཁྲིག་ཐོབ་པ་ཅིག་ན་རི་ལེགས་ཆ་རུག་སོང་ལེ། ཨོག་སི་ཇན་མེད་ད་ཅིག་ན་ཨོག་སི་ཇན་ནི་ཤོར་ཊེཇ་ཆ་ཅིག་ན་ཀམ་སེ་ཀམ་ངའི་དག་ས་ཡིན་ན་ཅིག་པ་ཡ་ལེ། དག་ས་ཡིན་ན་ངེ་ཞེ་གཟིགས་ཏེ་ནོག་གི་ཡིན་ན་སི་ཊಾཕ་ཡང་ཉུང་འདུག་སོང་ལེ། ཁོ་ལ་སི་ཊಾཕ་ཉུང་ནོག་པ་སང་ཁོ་ལ་ཡོང་ཅེས་ཨ་ཟུག་པ་ཅོ་ཅེས་ལའང་སྐལ་ལ་བར་དོ་ཆ་རུག་ཡིན་ན་ཙམ་ཞིག་ཨ་ཊེན་ཌེནས་ཡོད་ན་ཁོང་ཚང་མས་སབ་པོར་ཅོས་ཏེ་སི་ལིན་ཌར་བཏང་སྟེ་ཁ་ཅིག་ག་མ་ནེ་སི་རི་ཡས་ཆ་ན་མཉམ་པོ་ཡིན་ན་ཨ་ཟུག་ཆ་ན་སི་ལིན་ཌར་ཨེཌ་ཇསཊ་ཅོས་ཏེ་གཅིག་ནེ་གཅིག་ཅོས་ཏེ་སི་ཊེ་བལ་ཆ་བཅུག་འདུག་སོང་ལེ། སོང་པ་སང་ཨི་ཙོགས་ཆ་ལ་ང་ཏང་ཅོན་མ་ནེ་ཉན་ཅེས་མི་རུག་ག་ལེ་ར། ང་ཏང་ཞག་པ་ཞག་ཡིན་ན་རྒྱ་སེ་སོང་དོ་ནོག་སོང་ལེ། སོང་པ་སང་ཡིན་ན་དག་ས་ཀེ་པེ་སི་ཊི་ཡང་མི་རུག་ལེ། ཡང་ཡིན་པེ་ཤེནཊ་ཡོང་ཅེས་ཤིག་ཅི་ཟེར་ན་ཡིན་ན་པུ་ར་ཕུལ་སོང་དོ་ནོག་སོང་ལེ། སོང་པ་སང་ངའི་ཟེར་ཅེས་སི་མག་སད་པོ་ཡིན་གི་ཨི་པི་ལན་པོ་ཨོག་སི་ཇན་པི་ལན་པོ་ཚང་མ་སང་སྟོང་ཅོག་ངས་སྤེ་ར་ཆུན་ཆུན་ཡུ་ཨོག་སི་ཇན་ད་ཆོ་རུ་ཡ་ལེ། ང་ཏང་པི་ལན་ནི་ཀ་ཕོ་ལོ་མི་ཊར་རོ་ནོག་པ་ལེ། ཕོ་ལོ་མི་ཊར། ཕོ་ལོ་མི་ཊར་ཚག་པིག་མི་རུག་ལེ། དག་ས་ཡིན་ན་ཕོ་ལོ་མི་ཊར་ཇ་ཨི་ཀེ་ཇུ་ཨལ་ཊི་ཨ་ཟུག་ཡིན་ན་ཡ་ལེ། ཀེ་ཇུ་ཨལ་ཊི་ICU ཡིན་ན་ཕོ་ལོ་མི་ཊར་རང་མི་རུག་ལེ། ཚང་མ་ICU ཡིན་ན་ཨ་ཟུག་ཅུས་ཏོ། ངས་ཟེར་ཨེ་ཕོ་ལོ་མི་ཊར་ཏོ་མ་ནེ་ཡོང་དགོས་ཟེར་ཡ་ལེ། ཕོ་ལོ་མི་ཊར་ད་ཆོ་རང་ལེ། སི་ལིན་ཌར་ཏོལ་ཅེས་སི་ཏེ་ཨ་ཟུག་ཁོ་རང་མི་རུག་ལེ། ངས་ཟེར་ཨེཌ་མི་ནི་སི་ཊྲེ་ཤན་ལེ་ངས་ཡུ་ཞུ་ཅེས་སི་ཁག་ཅན་ཚང་མ་རང་ཨི་ཆུན་ཆུན་ཅ་ལག་གུན་ཀ་ཕོ་ལོ་མི་ཊར་ད་མ་ནེ་དགོས་ཟེར་ཡ་ལེ། ཁོང་ལ་ཨོག་སི་ཇན་པི་ལན་ཀ་ཕོ་ལོ་མི་ཊར། ཨོག་སི་ཇན་པི་ལན་ཡོད་དེ་ཡང་ཡ་ལེ། ཕོ་ལོ་མི་ཊར་མེད་དེ་ཅི་ན་ཁོང་ལ་ཅང་ཅོ་ཐུབ་པ་མི་རུག་སོང་ལེ། དེ་ནས་ངས་ཟེར་སི་ཊಾཕ་ཅིག་བ་ཌའི་ཅོ་ན་ག་ཏོ་སི་ཊಾཕ་ཀམ་སེ་ཀམ་ 9 གྷན་ཊ་འདུག་འདུག་ལེ། སི་ཊಾཕ་ནརས་ཚང་མ་ 9 གྷན་ཊ་རེ་འདུག་འདུག། 9 གྷན་ཊ་ PPE ཀིཊ་གོན་ནས་འདུག་ན་ཙམ་ཞིག་སྐལ་ལ་བར་དོ་ནོག་ང་ཏང་ཚང་མ་པ་ཏང་ནོག། PPE ཀིཊ་ཡང་འདུག་སྟེ་ཙམ་ཞིག་བར་དོ་ཆ་ཅེས་ཀམ་པོ་ཧ་ལང་གི་ཨི་ཙམ་བང་བཏང་དགོས་འདུག། སི་རི་ཡས་ཆ་ཅི་ན་ཁོ་ནང་མ་རིས་འདུག་ཡ་ལེ། ཁོ་ནི་ཕི་ཡང་རིས་འདུག་གི་ཀ་བི་ངའི་ན་མདུན་ལ་ཡ་ལེ་བེའོ་སོང་ལེ། ཉེ་རང་ཙམ་ཞིག་ཨེཌ་མིཊ་སོང་ཏེ། ང་ཀམ་སེ་ཀམ་མི་ན་སོང་སྟེ་ད་ཀམ་སེ་ཀམ་ཟླ་གཅིག་སོང་སྟེ་ལེ་བས། ཡ་ལེ། ཨ་ཆ་དེ་ནས་ཡིན་ན་ཨོག་སི་ཇན་ཉེ་རང་ཀེ་པེ་སི་ཊི་ཉུང་འདུག་མོ་པི་ལན་པའི་ནང་ཕི་ལོག་ནང་ཁྱོང་འགྲོ་པ་དེ་ནས། ཕི་ལོག་ན་ཁྱོང་ཅེས་མེད་ཀྱག་ཡ་ལེ། སི་ལིན་ཌར་པོ་ནོག་ཡ་ལེ། སི་ལིན་ཌར་པི་ཀ་མང་པོ་ཁ་ལེག་ཡོང་ང་མི་རུག་ལེ། སི་རི་ཡས་ཆ་ཅི་ན། མང་པོ་ཁ་ལེག་ཡོང་མི་རུག་ག་ལེ་ཡ། སི་ལིན་ཌར་པི་ཀ་ཀམ་སེ་ཀམ་མ་ནེ་ 1 གྷན་ཊ་རིག་ 1.5 གྷན་ཊ་རིག་ཤ་ཡད་ 3 གྷན་ཊ་རིག་མ་ནེ། དག་ས་ཡ་ལེ་ངས་སྤེ་ར་ཨེ་ཞུ་ཅེས་ཁག་ཅན་ཚང་མ་རག་གི་ཡ་ལེ། དག་ས་ངའི་པེ་ཤེནཊ་སི་ཊེ་བལ་ཡོད་ཡ་ལེ། ངས་ཚང་མ་ཡོང་ཅེས་ཆ་ནས་མི་ཡོང་ལ་སྐལ་ལ་བར་དོ་ཡང་ཆ་མ་དགོས་ས་མ་རག་ཡ་ལེ། དེ་བས་ངས་ཨེཌ་མི་ནི་སི་ཊྲེ་ཤན་ལ་ཨེ་ཞུ་ཅེས་ཁག་ཅན་ཚང་མ་རག་གི་ཨེ་སིས་ཊམ་པོ་ལྡེ་མིག་ཅོས་ཏེ་བོར་ན། ཉེ་རང་ཨ་ཊེན་ཌེནས་ཡིན་ན་ལེ། ཀ་ས་ང་ཨ་ཊེན་ཌེནས་ཡིན་ལེ། ཀ་ས། སོང་པ་དང་ཁོང་ལ་ཡོང་ཅེས་ཆ་ནས་དེ་མི་ཡོང་ལ་མ་ལ་དོ་མོ་ནམ་པོ་ཆ་ཅེས་འདུག་ས་མ་རག་ཡ་ལེ། ཧི་ཊིང་འདུག་ཡ་ལེ་ཧི་ཊིང་། ཧི་ཊིང་ཡ་ལེ། དག་ས་ཉི་མ་སི་ཊཱར་ཅོ་རིག་ཡ་ལེ། མཚན་ལ་སི་ཊཱར་ཅོ་མི་རུག་ལེ། མཚན་ལ་བན་ཆ་རུག་ཡ་ལེ། མཚན་ལ་ནམ་ལངས་ལ་གྲང་མོ་འདུག་ཡ། མཚན་ལ་མ་གྲང་མོ་འདུག། མཚན་ལ་བན་ཆ་རུག་ཡ་ལེ། ཡོད་ད་ང་ཡ་ཁོ་ནམ་པོ་ཏི་ཡང་མ་ཏིས་པིན་ཅང་པར་ཏང་ཁྱུ་ཤང་མེད་ཡ་ལེ། ཧི་ཊིང་ཡང་ཕུད་དགོས་ཤེས་འདུག། ཅི་ཟེར་ན་དག་ས་ཚང་མ་པ་ཏང་གྲང་མོ་ཡོངས་ཏེ་རག་ཟེར་ཁན་པོ་པ་ཏང་ནོག་ཡ་ལེ། སོང་པ་ཧི་ཊིང་ཡང་ང་ཏང་སི་ཊཱར་ཅོ་དགོས་ཤེས་འདུག་ལེ་བས། དག་ས་ཨི་ཀ་པེ་ཤེནཊ་ཙམ་ཅིག་འདུག་ལེ། པེ་ཤེནཊ་ཀམ་སེ་ཀམ་ 20 से ऊपर होगा। 20 होगा ले शायद। 20 से ऊपर होगा मैडम। ཀམ་ར་རེ་རེ་ན་ཙམ་རིག་པོར་འདུག་ལེ། ཧ་ལེ། ཀམ་ར་རེ་རེ་ན། ད་དེ་ན་བེཌ་ཧི་སབ་འདུག་པ་ག་ཁོང་བེཌ་ཧི་སབ་ཅོས་འདུག་ཡ། ཨི་ཟུག་ཨ་ཟུག་རུམ་རེ་རེ་ན་བཞི་བཞི་རིག་སོ་རུ་བོར་ཏེ་འདུག་ཡ། ཡ། ཨ་ཅི་ན་དྲུག་བདུན་ཡ། ཌོག་ཊར་རའུནཌ་མཛད་འདུག་ལེ། ཌོག་ཊར་རའུནཌ་ཊའིམ་ཊའིམ་ག་ལེ་མ་ནེ། ཌོག་ཊར་ན་ཅིག་ནརས་ན་ཅིག་མ་བ་ཌི་ཡ་འདུག་ག་ལེ་ཡ། མ་གར་ཁོང་ལ་སི་ཊཱཕ་ཀམ་ཡོད་ཅེས་པོ་སི་མ་མུ་ཤྐིལ་ཆ་འདུག། ཁོང་ཡང་ཙམ་ཞིག་ད་ཨི་ནང་ནས་བང་བཏང་འདུག། ཀེ་ཞུ་ཨལ་ཊི་ནང་ཀེ་ཞུ་ཨལ་ཊི་ནང་ནས་བང་བཏང་འདུག་ཨི་ན། ཨི་ན་དག་ས་ནརས་ཙམ་བོར་ཏེ་འདུག་ལེ་ཁོ་ནེ། ཅི་ཤེས་མེ་ཌམ་དེ་ཙམ་ཡོད་དེ་ཡ། ཁོང་ནི་མ་ལབ་ལྔ་དྲུག་ཞིག་ཡོད་ད་དུག་ཞིག་མ་ནི་མི་རུག་མེ་ཌམ་ཡ། ལྔ་དྲུག་པོ་དེ་པེ་ཤེནཊ་ 20 ཅིག་ཨེ་ཊེནཌ་ཅོས་ཏེ་ནོག། ཨེ་ཊེནཌ་ཅོས་ཏེ་ནོག་མེ་ཌམ་ཡ། མ་མུ་ཤྐིལ་འདུག་ཁོང་ནི་པྱང་། ཉེ་རང་མིང་ཡོད་མ་ལ་ཉེ་རང་མིང་། ད་ཁོང་ནི་ཨ་ཀེ་ནེ་ངལ་ཏེ་ཨིན་ན་ཧྲོལ་བི་ཁོ་རེ་ན་ཉིད་བཏང་སྟེ་འདུག་མེ་ཌམ། ཁོང་ལ་འདུག་སེ་ཇ་ག་མི་རུག། ཨ་ཆ་ཉེ་རང་མིང་ཡོད་མ་ལ། མོ་ཧམ་མད་ཧ་ནིཕ་ཡོད་མེ་ཌམ། ཉེ་རང་། ཟ་ཧིད་ཨ་ལི་ལེ། གཉིས་པ་ཡ་ཨིན་ན་ཨ་ཟུག་པོ་ཨོག་སི་ཇན་པ་ལན་པོ་མ་ཨ་ཅ་ནག་ཌའུན་ཆ་དུག་ག་ལེ། ཨོ་ལེ། ཨ་ཅ་ནག་ཌའུན་ཆ་དུག། ཨོག་སི་ཇན་ནི་པྲོབ་ལེམ་པོ་ངེ་ཅེ་ཨི་ཀ་ཧོ་སི་པི་ཊལ་ཌི་པར་མེན་ཊ་ལ་ཞུས་པིན་ལེ། MS ཡོད་ཀྱག་པ་ལེ། MS། ཡ་ལེ། ཁོང་ནི་ལ་ཅང་མི་རུག་ཨོག་སི་ཇན་ནི་སྐོར་ལ་ཡ། ཁོང་ནི་སི་རིཕ་མེ་ཌི་སིན་ཏང་ཅེས་ཨ་ཟུག་ཏང་ཅེས་མ་ནེ་ཁོང་ལ་ཡང་ཅང་མི་རུག་མེ་ཌམ་ཡ། ཨོག་སི་ཇན་ན་གཅིག་ལའིཊ་ན་གཉིས་བཱཐ་རུམ་མ་མེ་ཌམ་ཡ། བཱཐ་རུམ་མ་སོག་པོ་ཆ་དུག། ཨི་ཕེག་ཊིབ་ཆ། བཱཐ་རུམ་ཚང་མའི་ཕི་ཀོ་མན་ནི་ད། ན་ནལ་ཀ་གཉིས་སུམ་ཅུ་མ་ནེ་དུག་མི་རུག། ཀོ་མན་དུག་བཱཐ་རུམ། ཀོ་མན་དུག་ལེ་ཚང་མ་ལ། ཨེ་ཊེན་ཌེནཊ་ནང་པེ་ཤེནཊ་ནང་ཚང་མ། པེ་ཤེནཊ་ནང་ཚང་མ་ལ་ཀོ་མན་ནི་ནོག་ག་ལེ་ཡ། བཱཐ་རུམ་མི་ཀ་ན་མ་ཨི་ཕེག་ཊིབ་ཆ་ག་ལེ་ཡ། མ་མུཤ་ཀིལ་ཆ། ཨི་ཨ་ཟུག་པོ་ཞག་གཅིག་གཉིས་སི་ན་ཁྲིག་མ་ཆ་ན་ཨི་པ་ལན་པོ་ཨོག་སི་ཇན་ཨ་ཟུག་པོ་ཁྲིག་མ་ཆ་ན་མ་མུཤ་ཀིལ་ཆ་པ་སི་ན། ཅི་ཟེར་ན་ཀ་ལེ་ར་ཡ་ལེ། དག་ས་པ་ལན་ང་ཏང་ལ་ཅིག་ཅིག་མ་མེད་དེ་ནོག། ཨིན་ཀེས་ཨི་པ་ལན་པོ་དུག་ཆ་ན་ཀ་ཏོ་པུ་ར་ཁྲབ་ཨིན་ནོག་ལེ་མ་ནེ། པུ་ར་ཁྲབ་ཨིན་ནོག། སོང་པ་ང་ཏང་ཅིག་ན་ཅིག་ཅོ་གོས་ཏེ་རེ་ལེ། ང་ཏང་ཡ་ཁོའི་ཕི་ཨེ་ཌྲེས་ཅིག་ཅོ་གོས། དག་ས་པ་ལན་ཅིག་ཅིག་ནོག། པེ་ཤར་ང་ཏང་ལོཌ་ཆ་ཅིག་ན་ཅི་ཅི་ཅ་ལག་ཅིག་ན་ཆ་ཅེས་ཟེར་ནོག་པ་ལེ། ལོཌ་ཅིག་ཆ་ཅིག་ན་ཏེ་པ་ལན་པོ་མ་དུག་ཅེས་ཟེར་ནོག། ཨིན་ན་ 700 500 མ་ནེ་ཀེ་པེ་སི་ཊི་མེད་ཟེར་ནོག། 700 800 ལོཌ་ཆ་རུག་ཟེར་ནོག་ལེ། ཏེ་ནེ་ཞག་པ་དག་ས་ང་ཏང་ཐོང་ཟེར་ནོག། ཞག་པ་དགུན་ནི་ན་ང་ཏང་མ་ཨི་པྲོབ་ལེམ་ཆ་ཅེས་ནོག། ཨོག་སི་ཇན་ནི་ཅི་ཟེར་ན་དག་ས་ང་ཏང་ཏམ་མང་ཆ་རྒྱ་གར་ལའང་ཆ་མ་ཨིན་པ་སང་ཡ་ལེ། ཨིན་ན་མ་ནེ་ཨིན། ཌི་སི་ཨེས་ཆ་ནོག་ག་ལེ་ཡ། མ་གར་ཡོང་ཅེས་ས་ནི་ཕི་མ་མུཤ་ཀིལ་དུག་བས། མ་མུཤ་ཀིལ་དུག་ག་ལེ། བིལ་ཀུལ་ཡུ་ཨི་མི་ཌི་ཡེཊ་ཅིག་ཅོས་ཏེ་མ་ནེ་མི་ཡ། དག་ས་ཡ་ལེ་ཅིག་པ་ངས་མི་མང་ལ་ཡུ་ཞུ་ཁག་ཅན་ཚང་མ་རག། ཅི་ཟེར་ན་དག་ས་ཨི་ཀོ་བིཌ་པོ་མ་སོག་པོ་གྱུར་ཏེ་དུག་ཡ་ལེ། ཧན་མེ་ཙོགས་མི་རུག། ཅི་ཟེར་ན་ཨི་ཙམ་སི་རི་ཡས་པེ་ཤེནཊ་ལེབ་དུག། ཨི་ཙམ་སི་རི་ཡས་ལེབ་དུག་ཡ་ལེ། ཏེ་བས་ངས་ཨི་ཞུ་ཅེས་ཁག་ཅན་ཚང་མ་རག། ཚང་མ་མ་ནེ་ཨེ་ཏི་ཡ་ནང་པོ་དུག་ཞུ་ཅེས་ཡ་ལེ། པུ་ར་ང་ཞེ་ལ་ཞུས་ཏེ་ཁོང་ནང་པོ། མ་ཅོ་ཅི་ཅན་ཨི་ཀ་ནེ་པེ་ཤེནཊ་ལེབ་དུག། སི་ཊབ་གཉིས་གསུམ་མ་ནེ་དུག་མི་རུག། ང་ཞ་ཚང་མ་པུ་ར་བིང་ཏེ་ལ་ཞུས་ཏེ། ཨ་ཆ་ད་མི་མང་ལ་ཧ་གོ་ཅེས་སི་ཕི་ངེ་ཞེ་ཇོ་པེ་ཤེནཊ་ཡོད་ཏེ་འོན་ལ་ཀོ་བིཌ་པོ་ཀ་ཟུག་ཤིག་ཡ་སྦྱར་ཉེ་རང་ཧི་སབ་ན་ཡ་ཏེ་འོན་སེ་ཡ་གེ་དར་རིང་རེ་ཡ་སྐྱོད་པིན་ན་ཡ་ཀོག་རེ་ཡ་སྦྱར། ཏོ་ད་ཡ་ལེ་མ་ཅང་ཟེར་ཤེས་ས་མི་རུག་ཡ་ལེ། ཅི་ཟེར་ན་ཕེ་མི་ལི་ན་ཁ་ཅིག་ཡ་སྦྱར་ནོག། ཁ་ཅིག་ཡ་སྦྱར་མ། ཨིན་ན་དུག་ཁན་ནི་མེད་ཁན་ནུན་ལ་པ་ཀ་བཱཐ་རུམ་མི་ཇ་སྟེ་སྦྱར་རག་ག་ལེ་བས། ཨི་ཟུག་ཤིག་སྐྱེས་སོང་ས་ལེ་ཀ་པེ་ཤེནཊ་ནི་ཞུགས་ཏེ་ཨེ་ཊེན་ཌེནཊ་ལ་ཨི་ཟུག་ཨིན་ཕེཀ་ཊ་ཆ་ཁན་ལེ། ཨེ་ཊེན་ཌེནཊ་ལ་ངེ་མོ་ལ་ལེ། ངེ་རང་ཨེ་ཊེན་ཌེནཊ་ལ་བཱཐ་རུམ་མི་ཇ་སྟེ་ཆག་བས། བཱཐ་རུམ་ཅི་ཟེར་ན་ནལ་ཀ་གཉིས་གསུམ་ཅིག་མ་ནེ་མི་རུག། མི་ང་ 20 ཏེ་ཀ་ལག་པར་ཙ་ན་མེ་ཌམ་ཞག་ག། ཨོ་ལེ། མ་མུཤ་ཀིལ་དུག། ཏེ་ན་ཊོ་ལེཊ་སིས་ཊམ་མ་མུཤ་ཀིལ་དུག་ཡ་བས། ཨོ་ཀེ། ཐེང་ཀིའུ། ཡ་ཇུ་ལེ། དག་ས་ཉེ་རང་ཨི་དི་ཧོ་སི་པི་ཊལ་ལ་ཉེ་རང་ཀོ་བིཌ་པེ་ཤེནཊ་ནང་སྤེ་ར་ཐོང་ཅི་སྐལ་ལ་ཟེར་དུག་གོ། དག་ས་ང་ཨི་ཀ་པེ་ཤེནཊ་ང་ཕོན་ལེབ་ལེ་སྟོང་པ་སང་ཨི་ཀ་ང་ལྟ་ཡོངས་པིན། དང་དེ་རིང་ཨི་ཁ་སྐར་ཨི་ལེག་ཤན་ནི་སྟིང་ནེ་མ་ནེ་ཀོ་བིཌ་ཨི་གྲངས་ཀ་མ་ཧྲན་ཏེ་རྒྱས་སོང་། ང་ཏང་ཚང་མ་མཁྱེན་མཁྱེན་པ་ནོག། 70 80 100 མ་ནེ་ཞག་ག་འཕེལ་དུག། མ་འཇིགས་སྣང་ཅན་ཅིག་སོང་སྟེ་དུག། ཨི་ཀ་པེ་ཤེནཊ་ཚང་མ་ཅིག་ལྟ་ཡོངས་པིན། ཁོང་རྣམ་པ་ཅིག་ཐུག་པིན་ཇུ། སོང་པ་སང་ཨི་ནང་ཏེ་ནེ་ང་ཨི་མེ་ཌི་ཀལ་སུ་པར་ཨིན་ཊེན་ཌེནཊ་ཁོང་ང་མཇལ་པིན། ཨི་ནང་ཅ་ལག་གཉིས་སི་མ་ཧྲན་ཏེ་ང་ཏང་དགོས་དོམ་དུག་དག་ས། ཚང་མ་སང་ང་ལ་ཨི་ཀ་ཨོག་སི་ཇན་པི་ལེནཊ་བོའི་མེན་ཊེ་ནེནས་པོ་འགྲུལ་ལེ་སྐྱེལ་དུག་ཇུ། ཨོག་སི་ཇན་པི་ལེནཊ་ཀེ་པེ་སི་ཊི་འོ་ལེ། ཀེ་པེ་སི་ཊི་སང་ཐལ་ཏེ་དག་ས་ཨི་ཀ་ཀན་ཛམ་ཤན་སོང་སྟེ་དུག། ཅིག་པ་ད་ཨོག་སི་ཇན་པི་ལེནཊ་པོ་ཆུང་སོང་སྟེ་དུག། དེ་རིང་ཐུག་སེ་ཀ་ལེ། པུ་ར་དག་ས་ཀེ་ཞུ་ལི་ཊི་ཝརཌ་ཨིན་འགྲོ་ང་ཏང་ ICU ཨིན་འགྲོ་ཨི་ཝརཌ་ཚང་མའི་ནང་ང་པུ་ར་ཀོ་བིཌ་པེ་ཤེནཊ་གང་སྟེ་དུག་ལེ། གཉིས་པ་ཁྱེར་ཏེ་ན་ང་ཏང་སི་ཊാཕ་ཨི་ང་ཏང་ཀ་མི་པེ་ཤི་མ་ཧྲན་ཏེ་དག་ས་ཨི་ཀ་ང་ཏང་ཨ་ཊེན་ཌེནཊ་ཁ་ཅིག་ནང་ང་སྤེ་ར་ཏང་སྤིན། ཁོང་ཚེ་མང་ཏེ་ན་ཞུ་རུག། ཁ་ཅིག་ཨི་ཀ་ལ་དག་སོང་ལོ་ལི་ཀ་ཨ་ཊེན་ཌེནཊ་ཨི་ཁོང་ནི་པེ་ཤེནཊ་ཡུན་ཀ་བར་ཏི་སོང་སྟེ། ཨི་ཨ་ཊེན་ཌེནཊ་ཚང་མ་མ་ཧྲན་ཏེ་ཁོ་རང་མ་ནེ་སྡིག་པ་རེ་གུན་ཁོ་རང་ངོ་ནེ་མ་ནེ་འཇིགས་སྣང་མ་ནེ་མ་ལྟ། པུ་ར་ཡ་ཏོ་ཅོ་རུག་ལོ་ལེ། སི་ཊཱཕ་ཚང་མ་ཨོ་ཝར་སི་ཊེ་རེས་སོང་སྟེ་དུག། གན་ཊ་བརྒྱད་བརྒྱད་དགུ་དགུ་བཅུ་བཅུ་ཀོན་ཊི་ནིའུ་སི་ལ་ཅོས་ཏེ་དུག་ཇུ། གཉིས་པ་ང་ཏེའང་སྐྱོ་མོ་སོ་རག། ང་ཏེའང་ཨི་ཀ་དེ་ཡག་ང་ཏང་ཀོ་བིཌ་པེ་ཤེནཊ་གུན་ལ་ལེ་ནརས་ 15 20 ཨི་ཀ་ཨིན་ཌག་ཛད་ཀྱག། སྟོང་ 15 ཏན་ཁ་ཨིན་ཌག་ཛད་ཀྱག་ཇུ། དག་ས་ཚུག་པ་ཁོང་ལ་ཏེ་ཏན་ཁ་ཚང་མ་མ་ཐོབ་པ་དུག། སི་ཊཱཕ་སེ་ལ་རི་གུན་ལ་སི་ཊཱཕ་གུན་ལ་ནར་སིས་གུན་ལ་ཀའུ་ནེ་སྡིག་པ་རི་ཀོ་བིཌ་ཨིན་ན་པེ་ཤེནཊ་ཚང་མ་ཧེན་ཌལ་ཅོ། ཁོང་ལ་གལ་ཏེ་ཊའིམ་མི་ཀ་ཏན་ཁ་མ་ཏང་ན་ཁོང་ན་སྤོས་པ་ཀ་ཟུག་ང་ཏང་ཡར་གེས་ང་ཏང་ཟད་གན་ཅོ་ནོག། སོང་པ་སང་ངས་ཨི་ཀ་དག་ས་ང་ཀ་མི་ཤི་ནར་སེ་ཀྲེ་ཊ་རི་གུན་ལ་ཐུག་ག་ཆ་ཇུ། ཨོག་སི་ཇན་ཀེ་པེ་སི་ཊི་བ་ཌ་ཡ་ཛད་གོས་ཤེས་དུག། ཨི་ཀ་ནར་སིས་ཨི་མི་ཌི་ཡེཊ་ནར་སིས་ང་ཏང་ཨིན་ཌག་ཛད་གོས་ཤེས་དུག། ཨི་ཅ་ལག་ཚང་མ་མ་ཁག་ཅན་དུག། ཨི་ཚང་མ་ཛད་གོས་ཤེས་མ་ཁག་ཅན་དུག་ཇུ། ལ་དྭགས་སི་མི་མང་ལྷན་རྒྱས་ལ་ངས་མ་ནེ་སྙིང་ནེ་ངས་ཞུ་བ་ཕུལ་ལ། ཚང་མས་ཀ་དར་ཛད་ཅིག་ཇུ་ཇུ་ལེ། ཧ་ལད་མ་ནེ་ཁ་རབ་དུག། ཧ་ལད་མ་ནེ་ཀྲིག་མི་རུག། ཧོ་སི་པི་ཊལ་ན་བེཌ་ཀེ་པེ་སི་ཊི་མ་ལི་མི་ཊེཌ་དུག། ཨོག་སི་ཇན་ནི་པྲོབ་ལེམ་དུག། སི་ཊཱཕ་ཧི་པྲོབ་ལེམ་དུག། ངས་ཚང་མས་ཀ་དར་ཛད་ཅིག། བིལ་བར་ཨིན་ན་མ་ནེ་སྐྱོད་མ་སྐྱོད་ཅིག། ཁ་ཁྲིས་གུན་ཀབ་སེ་བཞུགས་ཅིག། ལག་གཙང་ལག་པ་གུན་ང་ཏང་བར་བར་ཁྲུན་བཞུགས་ཅིག། བིལ་བར་ནེ་སྐྱོད་ཅེས་མ་ནོག་ཇུ་ཇུ། མ་ནེ་རང་རང་ཀ་དར་ཛད་ཅིག་ཇུ་ཇུ་མེར་བ་ནི་ལེ། ཅི་ཟེར་ན་མ་མང་པོའི་གྲངས་ཀའི་ནང་རྒྱས་ན་ཨི་ཀ་ང་ཏང་པེ་ཤེནཊ་གུན་བོར་སེ་ཇ་ག་མི་རུག། སྐྱོད་པ་སང་ངས་ལ་དྭགས་སི་མི་མང་ལྷན་རྒྱས་ཚང་མ་ཞུ་བ་ཕུལ་ལ་དུག། ཚང་མས་སི་རི་ཡས་ནེ་ན་ཛད་ཅིག། སི་རི་ཡས་ནེ་ན་ཛད་ཡུ་མ་ནེ་མ་ཀ་རའི་སིས་དཀགས་པོ་དུག་ལེ་མ་ནེ། ཨི་ཀ་ཧོ་སི་པི་ཊལ་ལ་ཧ་ལད་ཁ་རབ་དུག། སོང་པ་སང་རང་རང་ན་ཀ་དར་ཛད་ཅིག། མ་ནེ་བརྟག་དཔྱད་ཛད་ཅིག། ཨི་ངོ་མ་སྐྱོད་ད་མ་ཛད་དོན་དག་མེད་པ་ཁོ་ར་མ་ཛད་ཅིག། དོན་དག་མེད་པ་མ་ནེ་བིལ་བར་ནེ་མ་ནེ་ཐག་ཆོད་དེ་མ་ནེ་སྐྱོད་ད་མ་ཛད་ཅིག་མེར་བ་ནི། ལག་པ་གཙང་མ་བོར་ར་ཛད། ཁ་ཁྲིས་གུན་ཀབ་སེ་བོར་ར་ཛད་ཇུ་ཇུ། ཚང་མ་ཐུགས་རྗེ་ཆེ། ང་ཏང་ཨི་ཌིས་ཊིག་ཧོས་པི་ཊལ་བོ་སྔ་ལོགས་སི་གོ་མ་ནང་བཞིན་ནི་འཆར་གཞི་ཟེར་ཙ་ན་150 ཙོགས་ཤིག་མི་ནི་ང་ཏང་ཨི་ཀ་འཆར་གཞི་མེད་པ་ནོག་ལེ། ཏེ་སྟིང་ན་སྟེགས་སེ་ང་ཏང་ཡང་300ཡི་ཙོགས་ཤིག་སོང་སྟེ་ནོག་ལེ། ཨིན་ནའང་ནང་ཁུལ་ལ་ཕྱག་ལས་ཅོ་ཁན་ནི་ང་ཏང་ལས་བྱེད་པ་གུན་ང་ཏང་ནར་སི་ཞུ་ན་ཡ་པེ་ར་མེ་ཌི་ཀལ་ཞུ་ན་ཡ་ཨི་ཝིན་ཌོག་ཊརས་གུན་ན་ཞུ་ན་ཏེ་ནེ་བེཌ་300འི་ཧི་སབ་ཅིག་གི་ང་ཏང་དག་ས་ཚུགས་པ་མི་མ་ལེབ་བ་ནོག་འོང་ལ་ཇུ། ཏེ་ན་ཧི་སབ་ཅིག་ག་ཏེ་ན་འཆར་གཞི་ནང་བཞིན་མི་ནི་ཧོས་པི་ཊལ་ལི་ནང་ཁུལ་གི་ནང་ཁྱེར་ན་ཏེ་ནེ་ཨོག་སི་ཇན་སབ་ལའི་ཅོ་ཅེས་པའི་འཆར་གཞི་མེད་པ་ནོག་འོང་ལ་ཇུ། སྐྱོད་པ་དག་ས་ཨི་ཨོག་སི་ཇན་བིང་ཙ་ན་ཕི་ལོག་ན་ཨོག་སི་ཇན་པི་ལེནཊ་ཟེར་ཅིག་དང་མི་ཤིན་ནི་ཐུ་རུ་ཨོག་སི་ཇན་བིང་སི་སིག་པའི་ནང་ཁུལ་ན་ཏེ་ནེ་པའིབ་ཨིན་ན་སོང་སྟེ་ང་ཏང་ནད་པ་ཡོང་ང་ནོག་འོང་ལ། ཏེ་ལ་ཨོག་སི་ཇན་ཇེན་རེ་ཊར་ཟེར་ནོག་ལེ། ཏེ་ཇེན་རེ་ཊར་བོ་ང་ཏང་ཨི་ཧོས་པི་ཊལ་ལི་ཀ་མ་ནི་200 bedded ཧོས་པི་ཊལ་ལི་ན་ཅི་ཚང་མ་ང་ཏང་ཨོ་པ་རེ་ཤན་འགྲུལ་ཅེས་ཡ་ཅེ་མི་ནི་ཆང་ཆུང་ICU འགྲུལ་ཅེས་སི་ཕི་ཡ་མ་ནི་ཧོས་དོ་མ་ནི་ཐད་ཐད་ཡོད་དེ་ནོག། ཏེ་ཀ་བོ་ང་ནི་500མི་ནི་500ལི་ཊརས་མི་ནི་500ཁེ་ན་ལི་ཊརས་མི་ནིཊ་གཅིག་ན་ལི་ཊར་པར་མི་ནིཊ་བིང་ང་ནོག་འོ་ན་ལེ། ད་ཏེ་བོ་དག་ས་ཁེ་ན་ཏེ་མ་ཉུང་སོང་སྟེ་ནོག་ཞུ་རུ་འོ་ན་ཇུ། དག་ས་ང་ཏང་ནད་པ་ང་ཏང་ཉེ་རང་གཟིགས་ན་ཨི་ICU ན་ལེ། ཉི་མའི་ནང་ངེ་ནད་པ་མ་ནི་13 14ཀི་རི་ཊི་ཀལ་མི་ནི་མ་ནི་སི་བི་ཡར་ནད་པ་དག་ས་14ཡོད་ཅུ་ཡ་ལེ། ཏེ་ནད་པ་14པོ་ཨོག་སི་ཇན་བོ་ཁེ་ན་མ་ནི་ཨེཊ་ད་མ་ནི་24ལི་ཊརས་པར་མི་ནིཊ་ཧི་སབ་པ་ཏེ་ནད་པ་གུན་ལ་བཏང་དགོས་ས་ནོག་ག་ལེ། སྐྱོད་པ་ཨོག་སི་ཇན་ནི་ཀོན་ཟུམ་ཤན་བོ་ནད་པ་མང་རིག་ཆ་ཅེས་པའི་བཞག་སྟེ་ཨོག་སི་ཇན་ནི་ཌི་མཱནཌ་བོ་མ་ནི་ཧའི་སོང་སྟེ་ནོག་ག་ལེ། སྐྱོད་པ་ད་ཏེ་ནད་པ་གུན་ལ་ཨོག་སི་ཇན་བོ་ང་ཏང་ཨི་པི་ལེནཊ་ཨི་ཀ་ན་ཉུང་སོང་པ་ང་ཡ་ཆུ་ཤོད་ན་ང་ཏང་ཨོག་སི་ཇན་པི་ལེནཊ་པ་རའི་ཝེཊ་པི་ལེནཊ་ཡོད་དེ་ནོག་ཡ་ལེ། ཏེ་ན་ཙོགས་ལ་ང་ཏང་ཕྱང་ཨོག་སི་ཇན་པ་རའི་ཝེཊ་པི་ལེནཊ་ཡོད་དེ་ནོག་ལེ། ཨི་ཨོག་སི་ཇན་པ་རའི་ཝེཊ་པི་ལེནཊ་གུན་ནི་ན་ཏེ་ནེ་ང་ཏང་གཞུང་ངི་ཉོས་ཏེ་ཨོག་སི་ཇན་སི་ལིན་ཌར་ན་བཀང་སྟེ་ཏེ་ནེ་ཨི་ཀ་ཁྱོང་བ་མཛད་དེ་ནོག་ཡ་ལེ། ཨིན་ནའང་ཡང་ཡོང་ཅེས་ཅན་ནི་ཟླ་གཅིག་ཡ་ཐོ་རེ་ཌི་སེམ་བར་ཚུགས་པ་ལེ་གཞུང་ངི་སར་ཀར་ནང་ཧའི་ཡར་ཨོ་ཐོ་རི་ཊིས་ཊེག་ཨབ་མཛད་དེ་ཡང་ཌབ་བལ་ལེ་ཡང་500ལི་ཊརས་པར་མི་ནིཊ་ཡང་ཨེགས་ཊྲ་ཏེ་ན་ཙོགས་སི་མེ་ག་པི་ལེནཊ་ཅིག་ཐོ་རེ་ཌི་སེམ་བར་ཚུགས་པ་ཁོང་ནི་མཛད་ཅེས་སི་འཆར་གཞི་སྐྱོད་དེ་ཏེ་སམ་ཨ་ཟུག་གོ་ཀམ་པི་རེ་སར་ཟེར་ཅིག་ཞུ་ཅན་པ་ག་ན་ཨོག་སི་ཇན་བོ་ང་ཏང་ལུང་སྤེ་ཀ་ན་ང་ཏང་ཅོ་ཉན་ཅེས་པོ་ཨི་ཀ་ལེབ་ཚར་ཏེ་ནོག། ཏེ་ང་ཏང་མེ་ཀ་ནི་ཀལ་ཌི་བི་ཇན་ནང་ཧེལཐ་ཌི་པཱརޓ་མེནཊ་ཉིས་ཀའི་ཟུང་འབྲེལ་ལ་ཅོས་ཏེ་ནོག་ག་ལེ། ཏེ་བོ་ཡོང་ཅེས་ཅན་ནི་འཆར་གཞི་ནོག་ག་ལེ། ཏེ་ངས་ཞུ་ཅེས་པོ་ཨོག་སི་ཇན་བདེན་པ་ནང་དང་དེ་རིང་ཚང་མ་སང་དགོས་འཛོམས་པོ་ཨིན་ནོག། ནད་པ་གུན་ལ་ཨོག་སི་ཇན་མ་ཐོབ་ན་ཏེ་ནེ་སྨར་ཆོ་དང་མཛད་དེ་ཕན་ཐོགས་མེད་པ་སང་ན་རང་དག་ས་མ་ཀི་རི་ཊི་ཀལ་ལེ་ཝལ་ལི་ཀ་ཨོག་སི་ཇན་བོ་ཡོད་དེ་ནོག་ལེ། བ་གར་དང་དེ་རིང་ཨོག་སི་ཇན་མེད་པ་མ་ཐོབ་པ་ནད་པ་ཤི་ཆ་སོ་ཟེར་ཁན་ནི་སྤེ་ར་མ་ན་མེད་པ་ནོག་ལེ། ཐག་ཧྲིལ་ལི་ཙམ་ཞིག་ནད་པ་ང་ཏི་ལ་ད་རུང་50ཙོགས་ཤིག་ཡོང་ན་ཨོག་སི་ཇན་ནི་སི་ཊོ་ཀིང་སི་ལིན་ཌར་ཨིན་ན་ང་ཅེ་ལ་སི་ཊོ་ཀིང་ཡོད་དེ་ནོག་ཞུ། ཏེ་ཏན་ཏན་ན་ངེ་ཅང་གཟིགས་དང་འགྲིག་ཅེས་ཟེར་ནོག་ཡ་ལེ། དག་ས་ཨོག་སི་ཇན་སི་ལིན་ཌར་ཟ་མ་ཁེ་ན་ང་ཏང་ཁེ་རེ་ནང་1000ང་ཏང་ལ་ཁེ་ན་ཨོལ་རེ་ཌི་ཕི་ལིང་ཡོད་དེ་ནོག་ལེ། ཨིན་ན་ཨོག་སི་ཇན་ནི་པི་ལེནཊ་ན་གཞུང་སར་ཀར་རི་ཁེ་ན་ཡ་ག་ཝར་ནར་ནང་དག་ས་ང་ཏང་ཀ་མི་ཤ་ནར་སེ་ཀྲེ་ཊ་རི་ནང་གཞུང་དཔོན་པོ་ཚང་མ་ཧར་15་དེ་ནི་སྟིང་ན་ཨོག་སི་ཇན་ནི་ཀ་ཞག་ཐུང་མི་ཊིང་ཆ་ནོག་འོང་ཅུག།